ສ່ວນມາກຊິກັງວົນເລື່ອງສິນ. ບາງຄົນຄິດຍາກເລື່ອງສິນ ກໍບໍ່ຢາກເຂົ້າວັດເລີຍ ບໍ່ຢາກປະຕິບັດເລີຍກໍມີ. ແຕ່ສ່ວນມາກຢາກປະຕິບັດຢູ່ບາດນີ້ ແຕ່ຊິບົກຜ່ອງ ຄິດຍາກ ລຳບາກໃຈ ກັງວົນເລື່ອງສິນ ເລື່ອງຂ້າສັດນີ້ ເລື່ອງຂ້າສັດມັ້ງ ເລື່ອງລັກຂອງເລັກໆນ້ອຍໆມັ້ງ ຫຼືເລື່ອງຂີ້ຕົວະ. ແຕ່ວ່າມີວິທີ ມີວິທີທີ່ໃຫ້ຄົນທຳຄວາມເຂົ້າໃຈ ຫຼືວ່າລະງັບໃຫ້ຫາຍກັງວົນໄດ້ຢູ່ເລື່ອງສິນນີ້. ເວລາໃດ ຂະນະໃດ ຄູໃດ ທີ່ເຮົາຢູ່ກັບລົມຫາຍໃຈໄດ້ ເວລານັ້ນສິນນີ້ບໍລິສຸດເລີຍ. ເຮົາບໍ່ມີຈິດໃຈ ເຮົາບໍ່ມີເຈດຕະນາ ບໍ່ມີການຄິດທີ່ຊິໄປຂ້າສັດທາງໃດດອກ ລັກໃຜດອກ ຕົວະໃຜດອກ. ນີ້ ຊຶ່ງຄົນບ້ານນອກເຮົາກໍເປັນທຳມະດາ ຍາກຈົນ ກໍຕ້ອງຫາຢູ່ຫາກິນ ອາໄສຊີວິດຜູ້ອື່ນເປັນເຄື່ອງລ້ຽງຊີບ. ກຸ້ງຫອຍປູປາ ຂ້າເປັດຂ້າໄກ່ ພໍໄດ້ຢູ່ພໍໄດ້ກິນ. ໝູ່ນີ້ ລາຫາກໍຫາໄປ ເວລາເຮັດມັນພໍໄດ້ກິນກໍເຮັດໄດ້ກິນໄປ. ແຕ່ວ່າເວລາໃດທີ່ເຮົາເລີ່ມຕັ້ງໃຈປະຕິບັດບາດນີ້ ເຂົ້າສູ່ລົມຫາຍໃຈປັບ ນີ້ ໃຫ້ມັນມີຊ່ວງເວລາທີ່ບໍລິສຸດມັ້ງ. ເອົາ ຊ່ວງລະຫວ່າງ 12 ຊົ່ວໂມງນັ້ນ ໃນການທຳມາຫາກິນ ໃນການທຳງານ ໃນການຄຸກຄີກັບຜູ້ຄົນ ກໍເຮັດໄປ ບໍ່ຕ້ອງກັງວົນກັບມັນ. ແຕ່ວ່າເວລາເຮົາ ເຖິງເວລາເຮົາປະຕິບັດນີ້ ກໍ ຄຳວ່າປະຕິບັດກໍບໍ່ແມ່ນວ່າຊິມານັ່ງຢູ່ໃນສະຖານທີ່ໃດທີ່ໜຶ່ງ ຫຼືເຂົ້າມາໃນວັດ ຫຼືຫຍັງກັນ ຫຼືຊິຢູ່ວັດກໍຊ່າງ. ເວລາທີ່ເຮົາມີສະຕິນຶກເຖິງລົມຫາຍໃຈເຂົ້າອອກ ເຂົ້າອອກ ເວລານັ້ນ ແມ່ນວ່າມັນຊິມີຄວາມບໍລິສຸດ 5 ນາທີ 10 ນາທີກໍຊ່າງ ນັ້ນແຫຼະ ເປັນຄວາມບໍລິສຸດຂອງສິນເລີຍ. ບໍລິສຸດນີ້ບໍ່ມີເຈດຕະນາວ່າຊິໄປລັກປຸ້ນຈີ້ຂ້າຕີ ຫຼືໂກຫົກ ປົກລົມ ຫຼືຄິດຢາກກິນເຫຼົ້າເມົາຢາອີ່ຫຍັງກັບໃຜ. ນີ້ແຫຼະ ຈັ່ງວ່າໃຫ້ທຳຄວາມໝັ້ນໃຈເຊື່ອໝັ້ນຕົງນີ້. ມື້ໜຶ່ງເຮົາບໍລິສຸດໄດ້ 5 ນາທີ 10 ນາທີ ມັນບໍ່ຂ້າຢູ່ເລີຍດອກ. ອັນຜູ້ຂ້າສັດ ຂ້າເປັດ ຂ້າໄກ່ ຂ້າປູ ຂ້າປາ ຫາຢູ່ຫາກິນ ຫຼືລັກ ຫຼືຫຍັງກໍແລ້ວແຕ່ ຫຼືຕົວະຄົນຈັ່ງຊີ້ ຄວາມກັງວົນເລັກໆນ້ອຍໆກັບການວ່າ ບາງທີເຮົາກໍຕົວະລູກຕົວະຫຼານ ຕົວະເດັກນ້ອຍ ຫຼືຕົວະຄົນບໍ່ໃຫ້ຕີບໍ່ໃຫ້ຂ້າກັນ ມັນບໍ່ໄດ້ຜິດເດ້ນັ້ນ ມັນເປັນກຸສະໂລບາຍເດີ. ຄືຈັ່ງເຮົາເປັນຫ່ວງເດັກນ້ອຍລູກຫຼານ ຫຼືໃຜກໍແລ້ວແຕ່ ມັນກຳລັງຂຶ້ນຕົ້ນໄມ້ຈັ່ງຊັ້ນຈັ່ງຊີ້ຢູ່ເນາະ ໂອ້ຍ ສູຢ່າໄປທາງນັ້ນເດີ ກູເຫັນງູຢູ່ຫັ້ນ ກູເຫັນງູຢູ່ນີ້ນະ ຈັ່ງຊີ້ບໍ່ໄດ້ຜິດສິນເດີ. ຫຼືເຂົາມັກໄປຫຼິ້ນນ້ຳດີຫຼາຍ ຫຼືເຂົາຊວນກັນໄປຫຼິ້ນນ້ຳຈັ່ງຊີ້ ວ້າຍ ຂຶ້ນມາໄທແມ້ ກູຄືເຫັນອັນງູໃຫຍ່ຢູ່ໃນຫັ້ນເດ້ ມັນມີແຂ້ເດ້ສູ ມັນມີນັ້ນມີນີ້ເດ້ສູນີ້. ເຂົາຢ້ານຂຶ້ນມາ ແຕ່ນັ້ນເປັນການຮັກສາເຂົາເດ້ ບໍ່ໄດ້ຜິດເດີ. ຮຽກວ່າກຸສະໂລບາຍ ບໍ່ໄດ້ເປັນຜິດສິນ. ການທີ່ຊິຜິດສິນໃນການຄຳວ່າໂກຫົກນີ້ກໍຄື ທຳໃຫ້ຜູ້ອື່ນເດືອດຮ້ອນເສຍຊີວິດ ແລະ ຊັບສິນ ມັນຈັ່ງຊິຜິດ. ເສຍຊີວິດ ແລະ ຊັບສິນຈັ່ງຜິດ. ອັນນີ້ເປັນການຮັກສາຊີວິດເຂົາ ມັນຈະເອົາຫຍັງມາຜິດ? ນີ້ເລື່ອງຕົວະ ໂກຫົກເດີ ໃຫ້ທຳຄວາມເຂົ້າໃຈຕົວນີ້. ແຕ່ລະມື້ແຕ່ລະເວັນເຮົາກໍທຳມາຫາກິນ ຊີວິດບ້ານນອກ ແຍ່ໄຂ່ມົດແດງມັ້ງ ຫົວຫອຍມັ້ງ ງົມປາ ສ່ອນກຸ້ງ ສ່ອນຫອຍ ແມງລະງຳ ແມງພູມັ້ງ ກໍແລ້ວແຕ່ ຕອນກໍເຮັດໄປ. ຈະເຖິງເວລາເຂົ້າມາປະຕິບັດ ສົມມຸດວ່າວັນສິນວັນພະຈັ່ງຊິມາຈັ່ງຊີ້ ກໍມາຕັ້ງໃຈເອົາເຕັມທີ່ໂລດ ບໍ່ຕ້ອງກັງວົນ ໂອ້ຍ ກູເຂົ້າວັດບໍ່ຫຼົມດອກ ເຂົ້າບໍ່ໄດ້ດອກ ກູຍັງຂ້າສັດຢູ່ສູ ຫາງເທື່ອກູກໍຍັງຕົວະຜູ້ນັ້ນຜູ້ນີ້ຢູ່ ຖິ້ມໄປ ນັ້ນຄືອະດີດ. ເວລາເຂົ້າກໍເຂົ້າມາເຮັດໂລດ ໃຫ້ໝັ້ນໃຈວ່າຄົນທີ່ຢູ່ໃນລົມຫາຍໃຈໄດ້ ສະຕິຮູ້ລົມຫາຍໃຈເຂົ້າອອກ ມີອາການປີຕິໄດ້ ນັ້ນບໍລິສຸດແລ້ວ ບໍລິສຸດຄັກແລ້ວ. ອັນນັ້ນມັນຕ້ອງມີຊ່ວງຈັງຫວະໃຫ້ມັນບໍລິສຸດໄປ ຊ່ວງເຮັດກໍເຮັດໄປ. ຈັ່ງວ່າຢ່າກັງວົນ ມາໂລດ. ເຮົາບໍ່ສະສົມທີລະເລັກທີລະນ້ອຍ ເຮົາຊິເອົາສ່ຳໃດ? ຊິເອົາ 100 ຊິເອົາເຕັມ 100 ຄືເພິ່ນເລີຍທີດຽວ ມັນບໍ່ໄດ້ດອກ ມັນຕ້ອງຄ່ອຍໆສະສົມ. ເພິ່ນກໍບໍ່ແມ່ນວ່າເຕັມ 100 ມາເລີຍ ມີຄວາມຜິດມາເໝືອນໆກັນ. ໂດຍສະເພາະການຂ້າສັດ ຫາຢູ່ຫາກິນເຍອະມາກ ຫຼາຍທີ່ສຸດ ນັ້ນແຫຼະ. ເພິ່ນກໍຍັງຄ່ອຍລະມາເລື້ອຍ ລະມາເລື້ອຍ ຂົ່ມມາເລື້ອຍ ຂົ່ມມາເລື້ອຍ ມັນກໍຄ່ອຍເຕັມຂຶ້ນ ເຕັມຂຶ້ນເອງດອກ ຄວາມບໍລິສຸດນັ້ນລະ ຄ່ອຍໆດີຂຶ້ນ ດີຂຶ້ນ. ຖ້າເຮົາບໍ່ເລີ່ມຕົ້ນມື້ນີ້ ເຮົາຊິໄປເລີ່ມຕົ້ນມື້ໃດ? ຈຶ່ງວ່າບໍ່ຕ້ອງກັງວົນດອກເລື່ອງ ກູຍັງປ່ອຍວາງບໍ່ໄດ້ດອກສູ ກູເຂົ້າວັດບໍ່ຫຼົມ ເຊົາຢ່າເວົ້າ ຖ້າຊິມາກໍມາໂລດ. ມັນມີວິທີເຮັດໃຫ້ເຖິງຄວາມບໍລິສຸດຢູ່ ຄືການຊົງຊານຈະເລີນຊານທີ່ເຮົາແນະນຳກັນຢູ່ດຽວນີ້. ເຮົານີ້ຕັ້ງຫຼັກເອົາຕົງທີ່ປະຖະມະຊານ ຮູ້ລົມຫາຍໃຈເຂົ້າອອກກັບອາການປີຕິເກີດ ນິ້ມນວງລະຫວ່າງກາງຄິ້ວ ນີ້ບໍລິສຸດແລ້ວ. 5 ນາທີ 10 ນາທີ ແນ່ ມັນກໍຕ້ານຄວາມຜິດຢ່າງອື່ນໄວ້ແລ້ວຕົວະ. ໃນຕະຫຼອດ 24 ຊົ່ວໂມງ ມັນກໍບໍ່ຂ້າ 24 ຊົ່ວໂມງ ບໍ່ລັກ 24 ຊົ່ວໂມງດອກ. ຊ່ວງນອນຫຼັບມັນກໍເປັນປົກກະຕິຂອງມັນເອງດອກ ຈັກວ່າລະ. ມັນຍັງມີຊ່ວງຈັ່ງຊັ້ນ ຊ່ວງນອນຫຼັບໜຶ່ງ ແລ້ວກໍຊ່ວງຕັ້ງໃຈໜຶ່ງ ນີ້ ມັນຕື່ນຂຶ້ນມາບໍລິສຸດເອງດອກ. ບໍ່ແມ່ນວ່າຄິດຊິຂ້າຊິລັກຢູ່ເບິດຕະຫຼອດ 24 ຊົ່ວໂມງດອກ ມັນຍັງມີ. ແລ້ວເລີຍວ່າບໍ່ຕ້ອງກັງວົນເລື່ອງສິນ ບໍ່ຕ້ອງກັງວົນ. ຫຼືຄົນທີ່ເຄີຍທຳຜິດພາດມາແລ້ວ ກໍຊັ້ນຄົນທີ່ຂ້າຄົນຊິບັນລຸອະລະຫັນໄດ້ບໍ່? ໂຈນອົງຄຸລິມານກໍຂ້າຄົນພັນກວ່າຄົນພຸ້ນຕົວະ. ສັນຕະຕິອາມາດຂ້າແສນກວ່າ. ໃນຈຸລະຄາດມີໃນບັນທຶກ 35,000 ນະ ຈັ່ງຊັ້ນແລ້ວ ຈະໄປຄາກັງວົນຫຍັງຢູ່ຫັ້ນ ມັນຊິໄດ້ຈັກເທື່ອບໍ່? ນະ ເປັນທຳມະດາຂອງບາງຢ່າງ ກໍເປັນ ຮຽກວ່າຜົນຂອງກຳ ວິບາກກຳ ຊຶ່ງມີຊຶ່ງກັນແລະກັນ. ວິບາກກຳຄືຕ້ອງໄດ້ທຳມາຫາກິນ ໄດ້ຂ້າຫອຍແຄງ ມະແລງພູ່ ຕຶກປົງຕຶກປາ ຫາຢູ່ຫາກິນແບບນັ້ນ ເປັນວິບາກກຳຢ່າງໜຶ່ງ. ແຕ່ວ່າເຮົາກໍພະຍາຍາມທີ່ຊິຄ່ອຍໆລົດຢ່ອນ ຄືເຂົ້າມາວັດ ມາຝຶກມາຫັດ ຝຶກຫັດໄດ້ວິທີມັນເປັນແລ້ວ ກໍເຮັດຢູ່ບ້ານ ເຮັດຢູ່ເຮືອນ ຫຼືເຮັດຢູ່ຕາມທົ່ງໄຮ່ທົ່ງນາ ເຮັດນຳຮົ້ວນຳສວນກໍເຮັດໄປ. ອີກຢ່າງໜຶ່ງ ຊ່ວງບໍລິສຸດ ເຂົ້າໃຈຢູ່ບໍ່? ເຂົ້າໃຈ ຟັງດີໆ. ຊ່ວງທີ່ເຮົາວ່າສິນບໍລິສຸດ ຄືຊ່ວງທີ່ເຮົາຟັງທຳ. ຟັງດີເດີ ຊ່ວງທີ່ເຮົາຟັງທຳ ທີ່ເພິ່ນສະແດງທຳ ນີ້ຄືຟັງຫຼວງພໍ່ສະແດງຢູ່ດຽວນີ້ແຫຼະ. ບໍ່ໄດ້ຄິດວ່າຊິໄປຂ້າໃຜເດ້ນີ້ ບໍ່ໄດ້ຄິດວ່າກູຊິໄປຕຶກແຫ ຈັບປາໃສ່ມອງ ກາງດ່າງໝ່ອງຫັ້ນໝ່ອງນີ້ ບໍ່ໄດ້ມີເດ້ລະ. ບໍ່ໄດ້ຄິດວ່າກູຊິໄປລັກບັກຫຸ່ງບັກມ່ວງໃຜເດ້ນີ້ ໃນຊ່ວງນີ້. ນັ້ນແຫຼະ ມັນມີຊ່ວງສວຍໂອກາດຂອງມັນຢູ່ ຊ່ວງເຮັດກໍເຮັດໄປ ບໍ່ຕ້ອງກັງວົນ. ນັ້ນແຫຼະ ຈັ່ງວ່າແຕ່ລະຄົນນະ ທີ່ໃຫ້ບໍລິສຸດມາແລ້ວ ມັນບໍ່ໄດ້ມາຝຶກເດ້ ມັນຕາຍເລີຍ. ວ່າຂ້າປ່ອຍວາງໄດ້ແລ້ວ ຄືມັນຕາຍມື້ນັ້ນເດ້ ບໍ່ໄດ້ບວດຊ້ຳ ຈັກບໍ່ລະ? ອະລະຫັນມື້ນັ້ນ ຖ້າບໍ່ມີອຸປະນິໄສວາສະໜາ ມັນກໍຕາຍມື້ນັ້ນໂລດເດ້. ຈັ່ງຊັ້ນແລ້ວ ຈຶ່ງວ່າບໍ່ຕ້ອງໄປກັງວົນກັບມັນ ເລື່ອງສິນນັ້ນນະ ເຮັດໄປເຖາະ ມັນມີຈັງຫວະຢູ່. ຊ່ວງເຮົານອນຫຼັບນັ້ນນະ ຊ່ວງເຮົານອນຫຼັບກໍບໍ່ໄດ້ໄປຂ້າເດ້ລະ ເຖິງແມ່ນບາງຄັ້ງມັນຈະຝັນ ກໍຊ່າງມັນ ມັນເປັນການບັງຄັບບໍ່ໄດ້ ຄວາມເຄີຍຊິນຂອງຈິດ. ສະນັ້ນຈຶ່ງມາຝຶກຈິດ ໃຫ້ມັນເກີດຄວາມເຄີຍຊິນໃນການນິ່ງ. ເພິ່ນວ່າ ບໍ່ໄດ້ ເພິ່ນວ່າລະ ເຮົານີ້ລະວ່າເອົາເອງໂລດກໍໄດ້ ກໍພິສູດໄດ້ແລ້ວ. ສະມະຖະພາວະນານີ້ ນັ້ນແຫຼະ ຊ່ວງໃດທີ່ເຮົາຢູ່ກັບລົມຫາຍໃຈໄດ້ ຫຼືຊ່ວງໃດທີ່ເຮົາຢູ່ກັບຈຸດອຸນາໂລມຊົງຊານໄດ້ ນັ້ນແຫຼະຊ່ວງທີ່ເປັນສິນບໍລິສຸດເລີຍ. ບໍລິສຸດແລ້ວ ຄວາມຄິດບໍ່ເກີດ ຈິດ ມະໂນກຳ ມະໂນເດ້ເປັນໂຕກຳ ຄືຄວາມຄິດນຶກ ທີ່ເດ້ມັນຊິເປັນໂຕພາເຮັດ ຫຼືບໍ່ພາເຮັດ ໂຕຄິດນຶກໄວ້ພີ້ເດ້. ຈິດເຈດຕະນາຊື່ວ່າເປັນໂຕກຳ ສຳເລັດໄປທາງໃຈແລ້ວສາກ່ອນ ແຕ່ວ່າກາຍ ແລະ ວາຈາບໍ່ໄດ້ ກວ່າຊິຜິດສິນໄດ້ມັນຫ້າຂໍ້ພຸ້ນດອກເວີຍ. ຄືວ່າຊິໄປຂ້າສັດນີ້ ນຶກໄວ້ແລ້ວ ໜຶ່ງ ສອງ ຮູ້ວ່າສັດມີຊີວິດ ສາມ ພະຍາຍາມຂ້າ ສີ່ ຂ້າໃຫ້ຕາຍ ໝັ້ນໃຈວ່າຕາຍແລ້ວເກີດຄວາມສະໃຈ ຫ້າຢ່າງທີ່ຈັ່ງຜິດເດີ. ນັ້ນແຫຼະ ມັນແມ່ນນັ້ນດອກ ອົງປະກອບແຫ່ງຄວາມຜິດສິນ. ແຕ່ວ່າອົງປະກອບແຫ່ງຄວາມບໍລິສຸດດ້ວຍສິນ ລົມຫາຍໃຈເລີຍ ບໍລິສຸດໂລດ. ອັນນີ້ບໍ່ໄດ້ຄິດວ່າກູຊິງົດເວັ້ນ ກູຊິບໍ່ຂ້າສູດອກມື້ນີ້ ບໍ່. ເຂົ້າມາສູ່ລົມຫາຍໃຈປຶບ ຕັດຄວາມຄິດເລີຍ ຕັດເຈດຕະນາອອກເລີຍ. ນັ້ນແຫຼະ ຈັ່ງວ່າມັນມີຊ່ອງວ່າງຊ່ອງໂຫວ່ໃຫ້ຫຼາຍຢ່າງຢູ່ ແຕ່ວ່າພວກເຮົາໄປກັງວົນກັບມັນ ເພາະບໍ່ໄດ້ຍິນໄດ້ຟັງ ບໍ່ເຂົ້າໃຈ. ເຂົ້າມາຝຶກຫັດນັ້ນນີ້ເປັນແລ້ວ ກໍໄປຄ່ອຍເຮັດຢູ່ບ້ານຢູ່ເຮືອນ ສັ່ງສົມໄປຂອງເຈົ້າຂອງເອງຕົວະບັດນີ້. ແລະເລື່ອງສິນ ໝູ່ພິກສຸສາມະເນນໝູ່ນີ້ ບໍ່ວ່າຕັ້ງແຕ່ສິນ 5 ສິນ 10 ສິນ 200 ອີ່ຫຍັງກໍແລ້ວແຕ່ ເຂົ້າລົມຫາຍໃຈໄດ້ ຊົງຊານໄດ້ເມື່ອໃດ ກໍນັ້ນແຫຼະບໍລິສຸດແລ້ວ ບໍ່ຕ້ອງໄປກັງວົນຢ່າງອື່ນດອກ. ເປັນທຳມະດານະມື້ນີ້ ປະກອບກັບການທີ່ນີ້ ທານຄືບຸນພາຍນອກເຮົາກໍເຮັດ ເບື້ອງຕົ້ນແຫ່ງບຸນກໍຄືທານ ຈາຄະ ຄວາມເສຍສະຫຼະອອກ. ເຮົາກໍເຮັດ ບໍ່ແມ່ນວ່າບໍ່ເຮັດ. ໝູ່ພິກສຸສາມະເນນທານໄປ ກໍທານສິນຫ້ານັ້ນແຫຼະ. ນັ້ນແຫຼະ ມັນກໍເປັນແລ້ວມະຫາທານຢ່າງອັນຍິ່ງໃຫຍ່ສ່ຳຕົວນັ້ນ. ມັນບໍ່ມີຄວາມຄິດຊິໄປລັກດອກ ມັນບໍ່ໄດ້ໄປກັງວົນໃນແນວອື່ນອີກແລ້ວ. ວ່າຄືຄາລະວາດ ຄາລະວາດຍັງມີຄວາມກັງວົນວ່າ ມື້ນີ້ຊິກິນຫຍັງເນາະ ໄປສ້ອນກັນນາ ແຍ່ໄຂ່ມົດແດງຫັ້ນນີ້ກັນນາ ເກັບແມງແຄງກັນນາ ຫາຂຸດປູຫົວຫອຍກັນນາ. ມັນຍັງມີຊິໄປຕຶກແຫວັງປານັ້ນປານີ້ຢູ່ເດ້. ເຂົາກຳລັງກໍເຮັດ ກໍເຮັດໄປ. ແຕ່ວ່າໝູ່ພິກສຸຄືເປັນມະຫາທານແລ້ວ ເປັນມະຫາສິນແລ້ວ ສິນຫ້ານັ້ນແຫຼະ ນັ້ນແຫຼະ. ສະນັ້ນພວກໝູ່ຄະຫັດຄາລະວາດກໍຄ່ອຍໆສະຫຼະຄວາມເຫັນແກ່ຕົວອອກ. ບຸນພາຍນອກ ບຸນພາຍນອກນີ້ເດ້ສຳຄັນກວ່າຊິເຂົ້າເຖິງພາຍໃນໄດ້. ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ຕະຫຼອດທັງກຳລັງແຮງກາຍແຫ່ງຕົວເອງ. ຄືມາຝຶກຫັດ ປັດກວາດລານວັດພະເຈດີ ຕະປູກຕົ້ນໄມ້ ສ້າງກຸຕິວິຫານອີ່ຫຍັງຈັ່ງຊີ້ແຫຼະ ຄ່ອຍໆເຮັດໄປນີ້ ຊັ້ນ ຮຽກວ່າທານກຳລັງພາຍໃນ ທານຂອງໃນກາຍ ຄືກຳລັງແຮງກາຍນັ້ນເອງ ລັກສະນະນັ້ນ. ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ຈັ່ງຊີ້ກໍທານໄປ. ບາງຄົນກໍທານບາດ ທານຜ້າອາບນ້ຳ ທານຜ້າໄຕ ກໍແລ້ວແຕ່ຊິເຮັດໄປ. ແຕ່ວ່າປົກກະຕິເຮັດງ່າຍກໍອາຫານນັ້ນແຫຼະ ຈັ່ງຊັ້ນເຮັດໄປເລື້ອຍ. ແຕ່ວ່າທານໂດຍບໍ່ຫວັງຜົນໃຫ້ທານ ບໍ່ມີຈິດຜູກພັນໃນຜົນແຫ່ງທານ ບໍ່ມຸ່ງການສັງສົມໃນຄວາມຢາກໄດ້ ແລະກໍຢາກເປັນມະຫາທານ. ທານເຫຼົ່ານີ້ເປັນທານໂດຍຊົງພົມວິຫານໃນການທານ ທານທີ່ວາງໂດຍອຸເບກຂາ. ຜູ້ໃດທານແບບນີ້ເລື້ອຍໆໆ ທານຫຍັງກໍຊ່າງ ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ເຄື່ອງອຳນວຍຄວາມສະດວກສະບາຍ ແມ້ກະທັ່ງກຳລັງແຮງກາຍທີ່ມາເຮັດໃນວັດໃນວານະ ບໍ່ຫວັງຜົນໃນທານ ບໍ່ມີຫຍັງເລີຍ. ນີ້ເປັນການຊົງພົມວິຫານສີ່ພຸ້ນເດ້ ມີທັງເມດຕາ ກະລຸນາ ມຸທິຕາ ອຸເບກຂາຢູ່ໃນຫັ້ນແລ້ວ ປະກອບໄປດ້ວຍພົມວິຫານສີ່. ມັນຊິໄປລົງອຸເບກຂາ ເພາະວ່າເຮົາບໍ່ຢາກໄດ້ ບໍ່ຢາກໄດ້ແລ້ວກໍບໍ່ຢາກເປັນ. ຄວາມຄິດຂອງເຮົາຊິບໍ່ໄປປຸງແຕ່ງ ໄປສ້າງ ໄປມະໂນພາບ ຢາກໄດ້ນັ້ນຢາກເປັນນີ້. ເຮັດເລື້ອຍໆໆ ດູເຂົ້າ ດູເຂົ້າ ທຳໃຫ້ບ່ອຍ ທຳໃຫ້ເກີດຄວາມເຄີຍຊິນ ບໍ່ຢາກໄດ້ຫຍັງ. ນີ້ຄືຄວາມສະຫຼະຄວາມເຫັນແກ່ຕົວ ຈຶ່ງເກີດເປັນບຸນພາຍໃນ. ອາໄສວັດຖຸພາຍນອກນະ ເຂົ້າສູ່ບຸນພາຍໃນ ແລະເກີດຄວາມສະຫງົບເຢັນ. ບຸນຄືຄວາມສະຫງົບເຢັນອັນເກີດຈາກການໃຫ້ທານ. ແຕ່ທີ່ເຮົາບໍ່ເຄີຍໄດ້ຍິນໄດ້ຟັງ ເຂົ້າໃຈວ່າໄປທຳບຸນທານນັ້ນທານນີ້ແລ້ວຂໍເອົາ ອະທິຖານຂໍເອົາເດີ ຂໍເອົານັ້ນເດີ ຂໍເອົານີ້ເດີ ຈັ່ງຊັ້ນຈັ່ງຊີ້. ນັ້ນແຫຼະ ເຂົາເອີ້ນວ່າທານເພີ່ມທຸກ ບຸນເພີ່ມບາບ ເພາະວ່າບໍ່ເຂົ້າໃຈອານິສົງແຫ່ງທານ ຖ້າບໍ່ຫວັງຜົນ ການທຳບຸນ ຖ້າບໍ່ຫວັງຜົນໃນທານ ຈຶ່ງເກີດ ຄືຄວາມສະຫງົບເຢັນພາຍໃນໃຈຕົວເອງ. ຖ້າມີຄວາມສະຫງົບພາຍໃນໃຈຕົວເອງ ຕັ້ງໃຈຟັງ ຄືພວກເຈົ້າຟັງຢູ່ດຽວນີ້ ພວກເຈົ້າຊິເລີ່ມເຂົ້າໃຈເດ້. ພວກເຈົ້າຂໍມາຕັ້ງແຕ່ເກີດພຸ້ນລະ ຈົນເທົ່າດຽວນີ້ ໄດ້ບໍ່? ສິ່ງທີ່ພວກເຈົ້າໃຫ້ທານເວລາໃດ ສາທຸເດີ ຜູ້ຂ້າຖືກລອດຕະລີມັ້ງ ໃຫ້ອາຍຸຍືນມັ້ງ ບໍ່ໃຫ້ປ່ວຍມັ້ງ ໃຫ້ໄດ້ເປັນນັ້ນ ໃຫ້ໄດ້ເປັນນີ້ມັ້ງ ໄດ້ຢູ່ບໍ່? ນີ້ ພິຈາລະນາເຂົ້າໄປໃຫ້ມັນເຖິງທີ່ ໂອ້ ມັນບໍ່ໄດ້ ມັນແມ່ນຄວາມເພິ່ນເວີຍ ມັນກໍຍອມຮັບຂອງມັນຕົວະ. ບັດນີ້ເວລາຟັງທຳກໍເຂົ້າໃຈຕົວະ ເພາະວ່າຄວາມປາດຖະໜາໃນຄວາມໄດ້ ຄວາມດີ ຄວາມມີ ຄວາມເປັນຂອງເຈົ້າຂອງເອງ ເລີຍເຮັດໃຫ້ພວກເຈົ້າກະວົນກະວາຍ ເລີຍເອີ້ນວ່າທານເພີ່ມທຸກ ບຸນເພີ່ມບາບ ເພາະວ່າບໍ່ວາງ ບໍ່ວາງຄວາມກັງວົນໃນຄວາມຢາກໄດ້. ນັ້ນແຫຼະ ຜູ້ໃດທານບໍ່ຫວັງຜົນໃນທານ ບໍ່ມີຈິດຜູກພັນໃນຜົນແຫ່ງທານ ເຮັດດູເຂົ້າດູເຂົ້າ ເກີດຄວາມເຄີຍຊິນ ຄົນຜູ້ນັ້ນສ່ວນມາກຕາຍແລ້ວນັ້ນ ໄປພົມມະໂລກ ພົມມະກາຍິກາ ຈັກບໍ່ລະ ເປັນຂັ້ນຕົ້ນ. ເມື່ອເຂົາສິ້ນລິດ ສິ້ນຍົດ ສິ້ນອາຍຸແຫ່ງພົມມະໂລກແລ້ວ ເຂົ້າສູ່ອະນາຄາມີ ແລ້ວກໍບັນລຸອະລະຫັນໃນອະນາຄາມີເລີຍເດ້ ໃນສຸດທາວາດຫ້າຊັ້ນນັ້ນແຫຼະ. ນີ້ຢ່າງໜຶ່ງ. ຕໍ່ມາ ເຮົາບໍ່ແມ່ນວ່າເຮົາແຕ່ທານຢ່າງດຽວ ບັດນີ້ ມີການປະກອບໄປດ້ວຍການຝຶກຫັດປະຕິບັດອານາປານະສະຕິ ເປັນຜູ້ນຶກເຖິງລົມຫາຍໃຈເຂົ້າອອກທີ່ຢູ່ໃນກາຍ. ນີ້ ອານາປານະສະຕິແປວ່າຈັ່ງຊີ້ເດີ ເປັນຜູ້ນຶກເຖິງ ແລະກໍທຳຄວາມຮູ້ສຶກໃນລົມຫາຍໃຈເຂົ້າ ແລະອອກຢູ່ໃນກາຍ ໄມ່ຫ່າງຈາກກາຍ. ເມື່ອລົມຫາຍໃຈເຂົ້າອອກໃນກາຍແລ້ວ ມັນກໍມີເວທະນາ ຄືຄວາມຮູ້ສຶກອັນໜຶ່ງ ອັນເປັນອຸເບກຂາເວທະນາເກີດຂຶ້ນ ເອີ້ນວ່າປີຕິ ເນີ້ຍ ກໍເກີດເປັນຊົງฌານ ຈະເລີນฌານດ້ວຍອານາປານະສະຕິ. ນັ້ນແຫຼ້ວ ເມື່ອມັນກໍເປັນຈິດຕັ້ງໝັ້ນຕົວະບາດນີ້ ເມື່ອຈິດຕັ້ງໝັ້ນກໍເອີ້ນວ່າເກີດເປັນສະມາທິນະ. ນັ້ນແຫຼະ ເຮັດຢູ່ ເຮັດໄປ ເຮັດປະກອບກັນໄປ ຄວບຄູ່ກັນໄປ ເຮັດໄປເລື້ອຍໆ ບໍ່ແມ່ນວ່າຊິມາຕັ້ງເອົາມື້ດຽວຊິມັນໄດ້ສ່ຳເພິ່ນ ມັນພໍແຮງຢູ່ດອກ ເຊື່ອຊິມາເວົ້າມັນ 30 ປີຢູ່ເດ້ ອັນທີ່ຝຶກເຈົ້າຂອງເອງມາເລື້ອຍໆຢູ່ນີ້ ແຕ່ວ່າຫາວິທີທີ່ງ່າຍ ລັດສັ້ນ ແລະ ຕາມປະສົບການເຈົ້າຂອງເວົ້າພ້ອມ ແລ້ວກໍຕາມໃນພະໄຕປິດົກ ບໍ່ໃຫ້ຜິດພ້ຽນອອກຈາກພະໄຕປິດົກພ້ອມ ແຖມປະສົບການໃນຕົວເອງອີກ ນັ້ນແຫຼະ ຈຶ່ງວ່າຫາວິທີທີ່ລັດ ທີ່ງ່າຍ ທີ່ສັ້ນ ທີ່ເຂົ້າໃຈງ່າຍ ມາໃຫ້ແຕ່ລະຄົນ ແຕ່ລະຄົນໄປຝຶກຝົນຕົນເອງ ເພາະບໍ່ມີຜູ້ໃດເຮັດອີ່ຫຍັງໃຫ້ໃຜໄດ້ ບຸນກໍເອົາໃຫ້ກັນໄມ່ໄດ້ ບາບກໍເອົາໃຫ້ກັນໄມ່ໄດ້ ເຂົ້າໃຈບໍ່ລະ? ບໍ່ມີຜູ້ໃດສາບແຊ່ງໃຫ້ຜູ້ໃດຜູ້ໜຶ່ງຕົກນະລົກໄດ້ ບໍ່ມີຜູ້ໃດອວຍພອນໃຫ້ຜູ້ໃດຜູ້ໜຶ່ງໄປສູ່ສະຫວັນໄດ້ ຍິ່ງເປັນຄວາມບໍລິສຸດຄືນິບພານ ຍິ່ງໄມ່ມີໃຜບອກອີ່ຫຍັງກັນໄດ້ ນອກຈາກຜູ້ນັ້ນຝຶກເອົາເອງ ຝົນເອົາເອງ ຮູ້ປະສົບການດ້ວຍຕົນເອງ ຈຶ່ງຈະພົ້ນດ້ວຍຕົນເອງເດ້. ບຸກຄົນຜູ້ໜຶ່ງເມື່ອເຖິງຄວາມບໍລິສຸດແລ້ວ ຄືພະພຸດທະເຈົ້າ ຈະເອົາຄວາມບໍລິສຸດໃຫ້ອີກບຸກຄົນຜູ້ໜຶ່ງ ຍ່ອມເປັນໄປໄມ່ໄດ້ ເຂົ້າໃຈບໍ່ລະ? ແລະ ງ່າຍໆ ໄປຝຶກເອົາເດີ. ເອົາ ພໍ.